တာႏတောသီး ပအိုဝ်ႏကသင်ꩻ ကလိန်မေတ္တာႏတရာꩻ သွူဝွေꩻဩ။ အမုဲင် 6 တကာႏအမျာꩻ ယံနံဖြာရီထီ ပန်ဂုဏ်သူ သွူဝွေꩻဩ။ အမုဲင် ကပ်လူႏထင်ႏ တလူႏကျိုꩻ သွူဝွေꩻ ဩ။ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ။ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ။ သာဓု သာဓု သာဓု။ နမန္တ မုဒ္ဒရာသဲင်ႏဝေ စကြဝဠာသဲင်ႏဝေ ဇေမ စက္ကဝါလေတု ယုဇနပေါင်း စေတနာတောင် အမိတောင်ဒီ ကာယံကြောင့်သဲင်ႏဝေ ဝိတော ဒသတိပေါင်းတော်တောင်တော်လောကဓာတ်တို့၌ ဝါသန္တာ အာဏာလွှမ်းမိုး တဗုဒ္ဓ အာဏာတို့သည် အကြောင်းမဲ့သော အတွင်းသို့ အာဂေသန္တု ပေါင်းယုံအမျှ တရာပေါက်၍ တရားတော်နာအတူတကွ နုလကြပါကုန်လော။ ခွန်ဆောင်လိုက်ပွေ ကြွဆောင်လိုက်ကြောင်း အသမိယို သာသနာတော် 2569 ပါး ကောဇာသက္ကရာဇ် 1386 ပါး ပင်စည် ထိန်ကာလ သမယယောဂယံ တွင် ကမ္မရာလောင်းကြီး ကဗုဒ္ဓလေကျွ သမယ သာဓု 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 သာဓု။ ဩကာသ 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 ကာယ ကံ မဟာကာရုဏိကော နာထောဟိတာ မိတရာကံအကောင်းကို ပူရေတော်လေးအသံခေပါ ဓမ္မတသင်လောင်းကြီး ထုံးရောင်ဖဲတီ ဝေကုသနာမ ဥတ္တမံ အမြတ်သုတ္တဝါဒ သံဘောဓိ အရဟတမံ ယသနာတုတိပွားအတောက်တာ ယံဖေန့ၣ်တကု ဘာကလဘာလို ချံသာလိုချံသာ နိဗ္ဗာန်ချံသာ ကယံလိုကကွီ ကောကမဲမောလော တကာမုတကာကို သံဝံတကာ ကျောင်တကာ သိင်တကာ တကာမုတကာကို သီအတောက်တာ သဘာဝတာ တဲင်ဟံဘု သာသနာ သာသနာဖူ သာသနာဝေး သာသနာဆွေမျိုး တဲနံတ ခုနကပလင်ကအပို အပိုဒါတဲ့ သဝံခွန်ချမ်းဟာ ထဲ သံ သံဃာတော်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  သဗ္ဗေတိယော ဇာတု သောရော ဝေဒနာ ဇာယိနော ဇာအာရောဂါဝဋ္ဌတု အာယုဝဏ္ဏော အာယုနော ဖြာရိ ချမ်းသာ မင်္ဂလာပါစေ လူဝေ ရသဘုံညာ နိဗ္ဗာန်ချမ်းသာ မန်မန်မုံမုံ တွင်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  ယံဖေန့ၣ် သွဉ်းသီး ကလအီဗာ အတုအီဗာ တေသာဝေးကောမွေးမီနံ ကံမီမီယုံ ကောဝေးဖဲ အစဲကလိနာ သုင်္ဂကီလာ ဣသဝေမျာ သီယဗျမ္မာ ဝိဝယခာ ယမဂုဏ်ဒီ ယမသဗ္ဗာ ဘမ္မာတိယော အမုသောတသ ကုသိုလ်ယော ဝေစီယော သာဓု သာဓု သာဓု။ ဘုရားပါစ ကုသိုလ်ယော ဝေစီယော သာဓု သာဓု သာဓု။ ဘုရားပါစ ကုသိုလ်ယော ဝေစီယော သာဓု သာဓု သာဓု။ သရတကာရောတစေဝံ ဗုဒ္ဓသာသနာ သေတံသေတတု သာဓု။ မင်းအကြောင်းပြော ဟောတကားရရလာဝေး ဖတ်တန် သရတောပြောင်း